ຍ ເຈີກ້ອນຫີນ ອຶດ ເອີຍ ກົດໃຫຍ່ແທ້ ເອີຍ ໄອ້ຢາ ເອີຍ ພຸ້ນນະ ເປັນແບບປານພະລານຫີນເລີຍກໍວ່າໄດ້. ເອີ ກ້ອນບັກໃຫຍ່ເວີຍ ບໍ່ເລີ່ມເທິມເລີຍ. ດຽວເຮົາມາເບິ່ງກັນຕໍ່ພີ່ນ້ອງເອີຍ ສຳລັບມື້ຕໍ່ມາ. ໂອ້ ມື້ວານນີ້ບໍ່ແລ້ວ ມາຕໍ່ມື້ຕໍ່ມາເລີຍ ຕໍ່ຈາກມື້ວານພີ່ນ້ອງເອີຍ ຄລິບນີ້. ຕອນມື້ນີ້ເພິ່ນເອົາລົດໄຖມາປັບພ້ອມ ບ່ອນໃດທາງມັນນິ້ມມັນນວນ ເພິ່ນກໍເອົາດິນມາ ແລ້ວກໍໃຫ້ລົດໄຖດຸດໄປນຳ. ໂອ້ ຕ້ອງຫາທາງຫຼີກລົດໄຖເພິ່ນກ່ອນ. ມາເບິ່ງວຽກກ່ຽວກັບລົດດຸດພີ່ນ້ອງເອີຍ ກັບຄູໂບຕ້າ ກັບປາວີທີ່ແດນລາວອີກ ສຳລັບຄລິບວິດີໂອນີ້ເນາະ. ເອີຍ ລຸ້ນໃດນີ້? ໂອ້ ເຫັນແຕ່ສະຕິກເກີ. ໂອ້ ຄັນບັກໃຫຍ່ແມ ອາດຈະເປັນ 95 ຄິດວ່າໜ້າຈະເປັນ 95 ສຳລັບລຸ້ນນີ້. ເອົາ ດຽວເບິ່ງລົດດຳຍົກດິນ. ມີບັນຫາກັບເສັ້ນທາງ ມີບັນຫາກັບຫົນທາງນີ້ ກໍເລີຍໄດ້ ເພິ່ນກໍເລີຍເອົາດິນມາເພື່ອປັບເສີມກ່ອນ ວ່າຊັ້ນເດ ກະຊັ້ນລົດດຳແລ່ນບໍ່ໄດ້. ໂອ້ ຄູໂບຕ້າມາຍູ້ດິນໃຫ້ສຸດຍອດເລີຍ. ເອີຍ ຕຳເລີຍ ທັນທີທັນໃດ. ຕ້ອງນີ້ລໍ. ບໍ່ໄດ້ຊັກຊ້າເສຍເວລາ ແລ່ນມາຕັ້ງລຳແລ້ວທັງໂລດ. ໂອ້ ໄດ້ໃຈ ລົດຄັນນີ້. ຈົນລໍ້ລອຍເລີຍ. ຄັກແທ້ເຮີ. ໂອ້ຍ ໝາກໍພໍໝາ ໝາກໍມານຳບາດນີ້. ເອົາ ມາເບິ່ງກ່ຽວກັບລົດໄຖມາປັບດິນພີ່ນ້ອງ ປັບຫົນທາງ. ໂອ້ ສວຍງາມເລີຍບາດນີ້. ລຽບເລີຍ ລົດໄຖເພິ່ນປັບທາງໃຫ້ ລົດດຳກໍແລ່ນສະດວກເດ້ບາດ. ເອົາ ມາລຸຍກັນຕໍ່ ຫຼັງຈາກລົດດຳເທດິນໃຫ້ແລ້ວກໍປັບບາດນີ້. ເອີຍ ນີ້ ນີ້ຫຼັງຈາກດຸດປັບໃໝ່ໆແລ້ວກະ ລົດດຳແລ່ນໄປຢ່າງນິ້ມນວນເລີຍບາດນີ້. ສຸດຍອດຫຼາຍ. ດຽວເຮົາລຸຍກັນຕໍ່. ດັນເຂົ້າມາຢູ່ຂ້າງບ້ານເພິ່ນເອງເນາະ ຂ້າງບ້ານຂ້າງເຮືອນເພິ່ນ. ໂອ້ ດິນຄືວ່າມີແຕ່ກ້ອນຫີນກໍມີ ດິນເຂດນີ້. ເອີຍ ສຳລັບ MU 95 ເນາະ ຄູໂບຕ້າຄັນນີ້ ແຮງໄດ້ໃຈ. ເຖິງຈະເປັນເກົ່າໆແດ່ ແຕ່ວ່າກໍຍັງມີໄຟ ຍັງແຮງ. ເອີຍ ແຕ່ວ່າດິນຫັ້ນບໍ່ເປັນໃຈປານໃດວະ ດິນຢາກເປັນກ້ອນໃຫຍ່ເກີນໄປ ມີທັງຫີນ ມີທັງໜຽວ ສຳລັບດິນ. ທາງດ້ານຫຼັງບໍ່ໄດ້ຕິດໃບໄຖເນາະ ກໍເລີຍເຮັດໃຫ້ທາງກົ້ນຢາກເບົາໄປໜ້ອຍໜຶ່ງ ກໍເລີຍບໍ່ໄດ້ໃຈ ບໍ່ໄດ້ແຮງປານໃດ ຢາກຟຣີ. ສະຖານທີ່ມັນຄັບແຄບພີ່ນ້ອງເອີຍ ອາດຈະບໍ່ໄດ້ເຕັມທີ່ພໍປານໃດ ທັງໄດ້ແຕ່ສັ້ນໆເນາະ ຊ່ອງຈ້ອງຈໍ້ໆ. ຫຼັງຈາກນັ້ນອອກມາຕໍ່ກັນຢູ່ທີ່ເຮືອນອີກຫຼັງໜຶ່ງເລີຍ ຢູ່ໃກ້ໆກັນນີ້ແຫຼະ. ເອົາ ຕົວນີ້ຕັດຈອມຊື່ໆນີ້ຊິງ່າຍຢູ່ດອກ ມັນບໍ່ໄດ້ແອອັດຄືອັນມື້ກີ້ຫັ້ນ. ສຳລັບຈຸດນີ້ນີ້ຊິກວ້າງຂວາງຢູ່ ຖອຍໜ້າຖອຍຫຼັງໄດ້ຕາມອັດທະຍາໄສເລີຍແຫຼະ. ເອົາ ເອີຍ ໂອ້ ບໍ່ມີກົ້ນນີ້ ໄປງ່າຍມາງ່າຍຈັ່ງໜຶ່ງວ່າ ບໍ່ໄດ້ລະວັງຫຼັງຫຼາຍ. ບໍ່ໄດ້ລະວັງຫຼັງຫຼາຍເນາະ ເພາະວ່າບໍ່ມີໃບໄຖຢູ່ທາງຫຼັງເດ້ ຢູ່ທາງຖອຍ. ຈຶກ ໂອ້ ຕິດກ້ອນຫີນ ບາດນີ້ ສອດປຸດເລີຍ ກ້ອນຫີນຜ່າເຄິ່ງເລີຍ. ເອີຍ ບໍ່ໄດ້ຄືຢູ່ແຖວເຂດອີສານເດ້ພີ່ນ້ອງເອີຍ ດິນຕ່າງກັນເດ້ ຢູ່ ສປປ ລາວນີ້ນະ. ຢູ່ຝັ່ງລາວກັບຝັ່ງໄທນີ້ ແຖວອີສານນີ້ເປັນອອກເປັນຊາຍໆຊະເດ້ດິນ. ແຕ່ວ່າມາທາງຝັ່ງລາວຢູ່ເຂດເມືອງໄຊທານີນີ້ຈະເປັນແບບຊີ້ແຫຼະ ຈະເປັນດິນຕັບແດ່ ໜຽວແດ່ ດຳໆແດງໆໄປຈັ່ງຊີ້ເດ້. ເປັນກ້ອນໂລດເດ້ ແບບຊາຍໆນີ້ບໍ່ຢາກມີ ດິນເຂດນີ້ນະ. ເອົາ ອອກແລ້ວໄປທາງນັ້ນເລີຍບາດນີ້ ເອົາຈົນເຈົ້າພາບພໍໃຈພຸ້ນແຫຼະ. ສຳລັບດ້ານບໍລິການປັບດິນ ປັບເດີ່ນໜ້າບ້ານໜ້າເຮືອນນີ້. ຊອຍມັນໄປ ນີ້ ເອົາມາໄວ້ແຄມທາງພີ້ໂລດ ກ້ອນໃຫຍ່ໆແບບນີ້ນີ້ ຈົນລຸບອ່າງມ້າງວ່າບ່ອນມັນອອກມາ. ວ້າ ສຸດຍອດ ໄດ້ໃຈຢູ່ວ່າ. ກໍມີພຽງເອົາການປັບດິນມາໃຫ້ເບິ່ງພີ່ນ້ອງ. ຄລິບນີ້ລະແມ່ນຢູ່ກັບລົດໄຖ ໝົດມື້ເລີຍ ມື້ນີ້ຢູ່ກັບລົດໄຖນີ້ແຫຼະ ລົດໄຖມາປັບດິນນີ້ແຫຼະ. ໂອ້ຍ ມາກໍພໍມາ. ກໍມີພຽງເທົ່ານີ້ພີ່ນ້ອງເອີຍ ເອົາບັນຍາກາດຂອງລົດໄຖປັບດິນມາໃຫ້ທຸກທ່ານໄດ້ເບິ່ງໄປນຳ. ສຳລັບຢູ່ເຂດເມືອງໄຊທານີ ສປປ ລາວເດີ. ເອົາ ຂອບອົກຂອບໃຈ ໄວ້ເຈີກັນຄລິບຕໍ່ໄປພີ່ນ້ອງ. ສຳລັບຄລິບນີ້ ສະບາຍດີ.